ᱡᱟᱹᱯᱩᱫ ᱛᱮ ᱫᱷᱟᱥᱟᱣ ᱮᱱᱟ ᱦᱟᱥᱟ ᱚᱲᱟᱜ ᱨᱮ ᱪᱟᱹᱞᱩᱜ ᱠᱟᱱ ᱚᱝᱜᱚᱱᱵᱟᱲᱤ ᱚᱲᱟᱜ᱾ ᱨᱟᱹᱯᱩᱫ ᱥᱠᱩᱞ ᱵᱤᱞᱰᱤᱝ ᱧᱮᱞᱛᱮ ᱵᱟᱝ ᱠᱚ ᱟᱲᱟᱜ ᱞᱮᱫ ᱠᱚᱣᱟ ᱥᱠᱩᱞ ᱵᱷᱤᱛᱨᱤ ᱛᱮ ᱜᱤᱫᱽᱨᱟᱹ᱾ ᱥᱠᱩᱞ ᱪᱟᱹᱵᱤ ᱠᱟᱛᱮᱫ ᱵᱟᱨᱦᱮ ᱨᱮᱠᱚ ᱫᱩᱲᱩᱵ ᱠᱟᱛᱮᱫ ᱠᱚ ᱯᱟᱲᱦᱟᱣ ᱮᱱᱟ᱾ ᱠᱷᱚᱵᱚᱨ ᱟᱸᱡᱚᱢ ᱠᱟᱛᱮᱫ ᱵᱤᱳ ᱟᱨ ᱵᱤᱰᱤᱳ ᱠᱤᱱ ᱥᱮᱴᱮᱨ ᱮᱱᱟ᱾ ᱞᱟᱜᱟᱛᱟᱨ ᱡᱟᱹᱯᱩᱫ ᱛᱮ ᱜᱚᱴᱟ ᱜᱮ ᱠᱷᱚᱵᱚᱨ ᱯᱮ ᱧᱮᱞᱮᱜᱼᱟ, ᱚᱠᱟ ᱨᱮᱫᱚ ᱚᱲᱟᱜ ᱞᱟᱸᱫᱩᱲᱚᱜ ᱠᱟᱱᱟ ᱟᱨ ᱚᱠᱟ ᱨᱮᱫᱚ ᱫᱟᱨᱮ ᱞᱟᱸᱫᱩᱲ ᱠᱟᱛᱮᱫ ᱚᱲᱟᱜ ᱠᱚ ᱨᱟᱹᱯᱩᱫᱚᱜ ᱠᱟᱱᱟ᱾ ᱚᱱᱠᱟᱜᱮ ᱞᱟᱜᱟᱛᱟᱨ ᱡᱟᱹᱯᱩᱫ ᱛᱮ ᱪᱟᱞᱟᱣᱮᱱ 3 ᱛᱟᱹᱨᱤᱠᱷ ᱧᱤᱫᱟᱹ ᱡᱟᱦᱟᱸ ᱦᱟᱥᱟ ᱚᱲᱟᱜ ᱨᱮ ᱚᱝᱜᱚᱱᱵᱟᱲᱤ ᱪᱟᱹᱞᱩᱜ ᱠᱟᱱ ᱛᱟᱦᱮᱸᱫ, ᱚᱱᱟ ᱫᱷᱟᱥᱟᱣ ᱟᱠᱟᱱᱟ᱾ ଆଜି ତ ଟାଇମ୍ 9ଟା ହେଇଗଲାଣି। ଆମେ ଆସିକି ଦେଖିଲା ବେଳକୁ ଆମେ ଯୋଉ ଘରେ ସେଣ୍ଟର କରୁଥିଲୁ, ସେଇଟା ଭାଙ୍ଗି ଯାଇଛି। ତ ମୁଁ ଚିନ୍ତା କରୁଛି କେବେ କୋଉଠି ଛୁଆଙ୍କୁ ବସେଇକି ପଢେଇବି, କଣ କରିବି। ଏ ବିଷୟରେ କାହାକୁ ଜଣେଇଥିଲେ ଅଧିକାରୀଙ୍କୁ? ମୁଁ ଜାଣିଲି ଯେତେବେଳେ ଘରଟା ଭାଙ୍ଗି ଯାଇଛି, ମୁଁ ଆମ ସୁପରଭାଇଜର ମ୍ୟାଡମଙ୍କୁ ଫୋନ କରିଥିଲି। ସୁପରଭାଇଜର କଣ କହୁଛନ୍ତି? ଆଉ ସେ କହିଲେ କି ଘର ଭାଙ୍ଗି ଯାଇଛି ଯେତେବେଳେ, ଏବେ ଗୋଟେ କାହା ଘର ଗୋଟେ ଦେଖିକି ଭଲ ଘର ଗୋଟେ ସେଣ୍ଟର କର ବୋଲି କହିଛନ୍ତି। ଏଇ ମାଟି ଘରେ କେତେ ଦିନ ହେଲାଣି ଚାଲିଥିଲା କ୍ଲାସ ଏଠି? ଆଗରୁ ତ କେତେ ଦିନ ମୁଁ ଜାଣିନି। ମୁଁ ଯେବେଠୁ ଜଏନ୍ କରିଛି, 4 ବର୍ଷ ପାଖାପାଖି ହେଇଗଲାଣି, ଏଇ ଘରେ ହିଁ ଚାଲିଥିଲା। ରିପେୟାରିଂ ପାଇଁ କିଛି ପଇସା ଅଫିସ ତରଫରୁ ଆସିନଥିଲା? ନାଇଁ। ଏ ବାବଦରେ ଆଗରୁ କାହାକୁ ଜଣେଇଥିଲେ? ଭଙ୍ଗା ଘରେ ଚାଲିଛି, କେତେବେଳେ ବିପଦ ଘଟିବ, ଜଣେଇଥିଲେ ପ୍ରଶାସନକୁ? ହଁ, ଆମ ଅଫିସରେ ମୁଁ ମ୍ୟାଡମକୁ କହିଥିଲି, ମ୍ୟାଡମ ବି ଜାଣିଛନ୍ତି ଏ ଘରର ଅବସ୍ଥା। କୋଉ ମ୍ୟାଡମକୁ ଜଣେଇଥିଲେ? ହଁ, ସୁପରଭାଇଜର ମ୍ୟାଡମ ବି ଜାଣିଥିଲେ, ସିଡିପିଓ ମ୍ୟାଡମ ବି ଜାଣିଛନ୍ତି। ଏହାର ପ୍ରତିକାର କିଛି କରିନଥିଲେ? ନାଇଁ, କିଛି ତ କରାହେଇନି। ଆଉ ଘର ତ ମୁଁ ଯେବେ ବି ମାସକୁ ମାସ ରିପୋର୍ଟଟା ଦିଆହଉଛି ଘର ନାହିଁ ବୋଲି, ପ୍ରୋବ୍ଲେମଟା ମୁଁ ମାସକୁ ମାସ ହିଁ ରିପୋର୍ଟରେ ଦଉଛି ଘର ନାହିଁ ବୋଲି। ଘର ବାବଦରେ ଭଡା ଫଡା କିଛି ଦଉଥିଲେ କି? ନାଇଁ, ଦେଇନାହାନ୍ତି। ᱧᱤᱫᱟᱹ ᱫᱷᱟᱥᱟᱣ ᱟᱠᱟᱱ ᱠᱷᱟᱹᱛᱤᱨ ᱛᱮ ᱚᱠᱚᱭᱟᱜ ᱦᱚᱸ ᱪᱮᱫ ᱦᱚᱸ ᱵᱟᱝ ᱠᱷᱮᱭ ᱠᱷᱮᱛᱤᱭᱮᱱᱟ᱾ ᱥᱮᱛᱟᱜ ᱥᱠᱩᱞ ᱜᱤᱫᱽᱨᱟᱹ ᱥᱟᱶᱛᱮ ᱟᱠᱚᱨᱤᱱ ᱟᱭᱳᱼᱵᱟᱵᱟ ᱠᱚ ᱥᱠᱩᱞ ᱡᱮᱛᱮ ᱵᱮᱲᱮ ᱠᱚ ᱟᱲᱟᱜ ᱦᱚᱴᱚ ᱠᱟᱠᱚ ᱠᱟᱱ ᱛᱟᱦᱮᱸᱫ, ᱩᱱ ᱡᱚᱦᱚᱜ ᱚᱱᱟ ᱦᱟᱥᱟ ᱚᱲᱟᱜ ᱨᱮᱭᱟᱜ ᱚᱝᱜᱚᱱᱵᱟᱲᱤ ᱚᱲᱟᱜ ᱫᱷᱟᱥᱟᱣ ᱧᱮᱞᱛᱮ ᱡᱟᱦᱟᱸ ᱥᱠᱩᱞ ᱨᱮ ᱜᱤᱫᱽᱨᱟᱹ ᱠᱚ ᱚᱞᱚᱜ ᱠᱟᱱᱟ, ᱚᱱᱟ ᱵᱤᱞᱰᱤᱝ ᱦᱚᱸ ᱚᱱᱠᱟ ᱜᱮ ᱨᱟᱹᱯᱩᱫ ᱨᱟᱹᱯᱩᱫ ᱢᱮᱱᱟᱜᱼᱟ᱾ ᱨᱚᱰ ᱠᱚ ᱧᱮᱞᱚᱜ ᱠᱟᱱᱟ᱾ ᱚᱱᱟ ᱧᱮᱞᱛᱮ ᱥᱠᱩᱞ ᱵᱷᱤᱛᱨᱤ ᱨᱮ ᱵᱟᱝ ᱠᱚ ᱵᱚᱞᱚ ᱦᱚᱪᱚᱣᱟᱫ ᱠᱚᱣᱟ᱾ ᱥᱠᱩᱞ ᱫᱩᱣᱟᱹᱨ ᱪᱟᱹᱵᱤ ᱠᱟᱛᱮ ᱵᱟᱨᱦᱮ ᱨᱮᱠᱚ ᱫᱩᱲᱩᱵ ᱠᱮᱫ ᱠᱚᱣᱟ ᱟᱨ ᱚᱸᱰᱮ ᱠᱚ ᱯᱟᱲᱦᱟᱜ ᱠᱟᱱᱟ᱾ ᱚᱱᱟ ᱠᱷᱚᱵᱚᱨ ᱟᱸᱡᱚᱢ ᱠᱟᱛᱮ ᱵᱤᱰᱤᱳ ᱟᱨ ᱵᱤᱤᱳ ᱥᱮᱴᱮᱨ ᱠᱟᱛᱮ ᱥᱚᱢᱚᱥᱭᱟ ᱨᱮᱭᱟᱜ ᱥᱚᱢᱟᱫᱷᱟᱱ ᱞᱟᱹᱜᱤᱫ ᱠᱤᱱ ᱠᱩᱨᱩᱢᱩᱴᱩᱭᱮᱱᱟ᱾ ᱟᱹᱠᱤᱱ ᱦᱮᱡ ᱠᱟᱛᱮ ᱠᱤᱱ ᱜᱟᱨᱰᱤᱭᱟᱱ ᱵᱟᱝᱢᱟ ᱟᱭᱳ ᱵᱟᱵᱟ ᱠᱚᱠᱤᱱ ᱢᱮᱱ ᱦᱚᱴᱚᱣᱟᱫ ᱠᱚᱣᱟ ᱡᱮ ᱥᱠᱩᱞ ᱵᱤᱞᱰᱤᱝ ᱟᱨ ᱚᱝᱜᱚᱱᱵᱟᱰᱤ ᱵᱤᱞᱰᱤᱝ ᱟᱹᱣᱨᱤ ᱦᱩᱭᱩᱜ ᱵᱷᱳᱨ ᱵᱟᱨᱦᱮ ᱨᱮ ᱫᱩᱲᱩᱵ ᱠᱟᱛᱮ ᱥᱠᱩᱞ ᱟᱨ ᱚᱝᱜᱚᱱᱵᱟᱰᱤ ᱨᱤᱱ ᱜᱤᱫᱽᱨᱟᱹ ᱠᱚ ᱚᱞᱚᱜ ᱢᱟ᱾ ᱟᱹᱞᱤᱧ ᱠᱩᱨᱩᱢᱩᱴᱩᱭᱮᱫᱼᱟ ᱞᱤᱧ 6 ᱪᱟᱸᱫᱚ ᱵᱷᱤᱛᱨᱤ ᱨᱮ ᱱᱟᱣᱟ ᱛᱮ ᱵᱤᱞᱰᱤᱝ ᱵᱮᱱᱟᱣ ᱮᱛᱚᱦᱚᱵ ᱞᱟᱹᱜᱤᱫ᱾ ᱩᱱ ᱵᱷᱳᱨ ᱵᱟᱨᱦᱮ ᱨᱮᱠᱚ ᱚᱞᱚᱜ ᱯᱟᱲᱦᱟᱜ ᱢᱟ᱾ ᱱᱚᱣᱟ ᱪᱤᱛᱟᱹᱨ ᱫᱚ ᱧᱮᱞ ᱧᱟᱢ ᱟᱠᱟᱱᱟ ᱳᱰᱤᱥᱟ ᱯᱚᱱᱚᱛ ᱢᱚᱭᱩᱨᱵᱷᱚᱸᱡᱽ ᱦᱚᱱᱚᱛ ᱨᱮᱭᱟᱜ ᱴᱷᱟᱹᱠᱩᱨᱢᱩᱸᱰᱟᱹ ᱵᱚᱱᱚᱛ ᱨᱮᱭᱟᱜ ᱵᱷᱚᱨᱟᱱᱰᱤᱭᱟᱹ ᱯᱚᱧᱪᱟᱭᱮᱛ ᱨᱮᱭᱟᱜ ᱠᱩᱞᱟᱹᱭᱡᱟᱹᱣ ᱟᱹᱛᱩ ᱨᱮ᱾ ᱱᱚᱣᱟ ᱠᱩᱞᱟᱹᱭᱡᱟᱹᱣ ᱟᱹᱛᱩ ᱨᱮᱭᱟᱜ ᱜᱮ ᱚᱝᱜᱚᱱᱵᱟᱰᱤ, ᱡᱟᱦᱟᱸ ᱫᱚ 32 ᱥᱮᱨᱢᱟ ᱜᱟᱱ ᱪᱟᱹᱞᱩ ᱟᱹᱜᱩᱜ ᱠᱟᱱ ᱛᱟᱦᱮᱸᱫ ᱢᱤᱫ ᱦᱟᱥᱟ ᱚᱲᱟᱜ ᱨᱮ᱾ 32 ᱥᱮᱨᱢᱟ ᱛᱟᱭᱚᱢ ᱨᱮᱦᱚᱸ ᱚᱝᱜᱚᱱᱵᱟᱰᱤ ᱵᱤᱞᱰᱤᱝ ᱵᱟᱝ ᱛᱮᱭᱟᱨ ᱟᱠᱟᱱᱟ᱾ ᱚᱱᱟ ᱤᱫᱤ ᱠᱟᱛᱮ ᱟᱹᱛᱩ ᱦᱚᱲ ᱟᱭᱢᱟ ᱜᱟᱱ ᱫᱷᱟᱣ ᱯᱨᱚᱥᱟᱥᱚᱱ ᱴᱷᱮᱱ ᱠᱚ ᱥᱮᱴᱮᱨ ᱞᱮᱱ ᱨᱮᱦᱚᱸ ᱵᱟᱝ ᱦᱩᱭ ᱞᱮᱱ ᱛᱟᱦᱮᱸᱫ᱾ ᱟᱨ ᱪᱟᱞᱟᱣᱮᱱ 3 ᱛᱟᱹᱨᱤᱠᱷ ᱡᱟᱹᱯᱩᱫ ᱨᱮ ᱧᱤᱫᱟᱹ ᱚᱱᱟ ᱚᱲᱟᱜ ᱫᱚ ᱫᱷᱟᱥᱟᱣ ᱞᱮᱱᱟ, ᱡᱟᱦᱟᱸ ᱨᱮᱫᱚ 17 ᱴᱤ ᱚᱝᱜᱚᱱᱵᱟᱰᱤ ᱜᱤᱫᱽᱨᱟᱹ ᱠᱚ ᱛᱟᱦᱮᱱ ᱠᱟᱱ ᱛᱟᱦᱮᱸᱫ᱾ ᱧᱤᱫᱟᱹ ᱠᱷᱟᱹᱛᱤᱨ ᱛᱮ ᱪᱮᱫ ᱦᱚᱸ ᱚᱜᱷᱚᱴᱚᱱ ᱵᱟᱝ ᱜᱷᱚᱴᱟᱣ ᱞᱮᱱᱟ᱾ ᱚᱱᱠᱟᱜᱮ ᱚᱱᱟ ᱥᱩᱨ ᱨᱮᱦᱚᱸ ᱥᱠᱩᱞ ᱢᱮᱱᱟᱜᱼᱟ, ᱡᱟᱦᱟᱸ ᱥᱠᱩᱞ ᱨᱮᱫᱚ 22-23 ᱴᱤ ᱜᱤᱫᱽᱨᱟᱹ ᱠᱚ ᱚᱞᱚᱜ ᱠᱟᱱᱟ᱾ ᱟᱨ ᱚᱱᱟ ᱥᱠᱩᱞ ᱵᱤᱞᱰᱤᱝ ᱦᱚᱸ 20-25 ᱵᱚᱨᱥᱚ ᱨᱮᱭᱟᱜ ᱠᱟᱱᱟ᱾ ᱨᱚᱰ ᱠᱚ ᱧᱮᱞᱚᱜ ᱠᱟᱱᱟ, ᱛᱟᱞᱟᱨᱮ ᱛᱟᱞᱟᱨᱮ ᱠᱚᱝᱠᱨᱤᱴ ᱠᱚᱦᱚᱸ ᱧᱩᱨᱩᱜ ᱠᱟᱱᱟ᱾ ᱚᱱᱟ ᱚᱝᱜᱚᱱᱵᱟᱰᱤ ᱚᱲᱟᱜ ᱫᱷᱟᱥᱟᱣ ᱵᱚᱛᱚᱨ ᱧᱮᱞᱛᱮ ᱟᱭᱳ ᱵᱟᱵᱟ ᱠᱚ ᱥᱠᱩᱞ ᱜᱤᱫᱽᱨᱟᱹ ᱦᱚᱸ ᱚᱱᱟ ᱚᱲᱟᱜ ᱵᱷᱤᱛᱨᱤ ᱛᱮ ᱵᱟᱝ ᱠᱚ ᱟᱲᱟᱜ ᱞᱮᱫ ᱠᱚᱣᱟ, ᱵᱟᱨᱦᱮ ᱨᱮᱠᱚ ᱫᱩᱲᱩᱵ ᱞᱮᱫ ᱠᱚᱣᱟ᱾ ᱚᱱᱟ ᱠᱷᱚᱵᱚᱨ ᱟᱸᱡᱚᱢ ᱠᱟᱛᱮ ᱴᱷᱟᱹᱠᱩᱨᱢᱩᱸᱰᱟᱹ ᱵᱤᱤᱳ ᱟᱨ ᱴᱷᱟᱹᱠᱩᱨᱢᱩᱸᱰᱟᱹ ᱵᱤᱰᱤᱳ ᱥᱮᱴᱮᱨ ᱠᱟᱛᱮ ᱚᱸᱰᱮᱱᱟᱜ ᱥᱚᱢᱚᱥᱭᱟ ᱥᱚᱢᱟᱫᱷᱟᱱ ᱞᱟᱹᱜᱤᱫ ᱠᱤᱱ ᱠᱩᱨᱩᱢᱩᱴᱩ ᱞᱮᱫᱼᱟ᱾ ᱪᱚᱞᱚ ᱛᱚᱵᱮ ᱚᱱᱟ ᱨᱮᱭᱟᱜ ᱨᱮᱛᱮᱫ ᱜᱮᱵᱚ ᱧᱮᱞ ᱞᱮᱜᱮ᱾ ନମସ୍କାର, ମୁଁ ବିଡିଓ ମ୍ୟାଡ଼ାମକୁ ଅଶେଷ ଅଶେଷ ଧନ୍ୟବାଦ। ମୁଁ ଆଜି ଯେତେବେଳେ ଛୁଆକୁ ଆଣି ସାରିଲି, ଦେଖିଲି ଘରଟା ପୁରା ଭାଙ୍ଗି ଯାଇଛି। ତାପରେ ମୋତେ ବହୁତ ଦୁଃଖ ଲାଗିଲା, କାହିଁକି ନା ଗତକାଲି ବି ସେଇଭଳିଆ ଆଣିକି ଛାଡ଼ିଦେଲି। ଛାଡ଼ିଲା ପରେ ଗତକାଲିକାର ସିଚୁଏସନ୍ ଆଜି ସିଚୁଏସନ୍, ମୁଁ କହିଲି ଗତକାଲି ଯଦି ଏଇଭଳିଆ ହେଇଥାନ୍ତା, ଛୁଆ ବୋଧହୁଏ ମରିଥାନ୍ତା କି ବଞ୍ଚିଥାନ୍ତା, ସେଟା କହି ହେଇନଥାନ୍ତା। ହେଲା, ତେଣୁ ମୁଁ ପ୍ରଶାସନକୁ ଏତିକି ମୁଁ ନିବେଦନ କରୁଛି, ଶୀଘ୍ର ଏହାର ସଲ୍ୟୁସନ୍ କରନ୍ତୁ। ଆଉ ଏ ବାବଦକୁ ତ ମୁଁ ବହୁତ ଥର କହିଥିଲି ଦିଦିଙ୍କୁ ବି, ଦିଦି, ଏଇଭଳିଆ ଘର ଦେଖନ୍ତୁ, କୋଉ ମୁହୂର୍ତ୍ତରେ ଭୁଷୁଡ଼ି ଯିବ, କ'ଣ ହେଇଯିବ, କିଛି କହିହେବନି, ଆପଣ ଟିକେ କୁହନ୍ତୁ। ଦିଦି କହିଲେ ନା, ମୁଁ ବି ଆପ୍ଲିକେସନ୍ ସିଡିପିଓ ମ୍ୟାଡ଼ାମକୁ ଦେଇଛି। ସେ ଦେଇଛନ୍ତି, ସିଡିପିଓ ମ୍ୟାଡ଼ାମ ଥରେ ମାନେ ଆସିକି ବି ଟିକେ ଦେଖିନାହାନ୍ତି। ମାନେ ବର୍ଷା ସିଜନରେ ଆଗରୁ ଥରେ ଦେଖିଥିଲେ ବୋଧେ, କିନ୍ତୁ ବର୍ଷା କୋଉ ଭଳିଆ କଣ୍ଡିସନରେ ଅଛି ସେ ଦେଖିନାହାନ୍ତି ବୋଧେ। ତେଣୁ ଆସିକି ନିଜେ ଦେଖନ୍ତୁ। ଆଉ ମୁଁ ପଚାରିଲି, ଦିଦି, ଆଉ ଦେଖନ୍ତୁ, ଏଟା ତ ଅଙ୍ଗନବାଡ଼ି ଘର ନୁହଁ, ଏଟା ହେଉଛି ଭଡ଼ା ଭଳିଆ, ତ ଆପଣ ଭଡ଼ା ମିଳୁଛି ନା ନାହିଁ? ଦିଦି କହିଲା, ମୁଁ ଦେଇଥିଲି ଯେ ଆରେ ରିଟର୍ନ ହେଇଛି କ'ଣ କହୁଛନ୍ତି, ହେଲା। ତେଣୁ ସେଇଟା ନେଇ ମୁଁ ସୁପରଭାଇଜର ମ୍ୟାଡ଼ାମକୁ କହୁଛି ଯେ ଘର ଭଡ଼ା ଆସୁଛି ଆଉ ରିଟର୍ନ କାହିଁକି ଯାଉଛି, କାହିଁକି ଖର୍ଚ୍ଚ ହେଇପାରୁନି? ଯଦି ଛୁଆ ଯଦି ମରିଥାନ୍ତେ, ତାହେଲେ ସେଇ ଛୁଆଟାକୁ ଆଉ ଥରେ ପାଇଥାନ୍ତେ ନା? ସେ ସୁପରଭାଇଜର ଏଇ ଜାଗାକୁ ବୁଲିବା ପାଇଁ ଆସନ୍ତି ନା ନାହିଁ ଆଗରୁ? ଆସନ୍ତି ଯେ ଏମିତି ଭଲ ଭାବରେ ଆସନ୍ତିନି। କେତେ ଦିନ? ମୁଁ ତ ଥରେ ବି ଦେଖିନି। ଏଇଟା କି କାଇଁ ସିଡିପିଓକୁ ବି ବହୁତ ଥର ଆସିଲା ପରେ କାଇଁ ମୁଁ ଦେଖିନି। ଥରେ ଯାହା ଦେଖିଥିଲି, ଆଉ ଦେଖିନି। ତ କ'ଣ ଚାହୁଁଛନ୍ତି ଆପଣ? ମୁଁ ଚାହୁଁଛି ଶୀଘ୍ର ଗୋଟେ ବିଲ୍ଡିଂ କରନ୍ତୁ, ଆଉ ଏଇ କେମିତି ଛୁଆ ପାଠ ପଢ଼ିବେ, କ'ଣ କରିବେ, ସେଟା ବ୍ୟବସ୍ଥା କରନ୍ତୁ।